တတ်တန်တိဆိုတာဘေးရန်အဘူငိမ့်ချောင်းတရားကောင်းပါလောကမှာဘေးရန်အဘူတွေမှန်သမျှဟာလောဘဒေါသမောဟကမြစ်ပြခံလာကြတာဖြစ်တယ်ယရဏသုံးပါးဆိုတာအဲ့ဒီလောဘဒေါသမောဟစတဲ့ကိလေသာအဘူခတ်သိင်းကိုလောဘအရှင်ပယ်ပြီးခါမှအနိုင်ယူပြီးခါမှပယ်တော့အခါမှပြန်မဖြစ်ရအောင်ပယ်ပြီးခါမှယရဏအဖြစ်ရောက်ရှိလာခဲ့ကြတာဖြစ်တယ်။ဒါကြောင့်အဘူကြီးနဲ့ယရဏ၃ပါးကိုအာယုံပြုပြီးတော့ရွှေဆိုးပွားများနှလုံးသွင်းတဲ့ပုဂ္ဂိုလ်တွေလည်းပဲအဘူပေးရမျိုးစုံညင်ကြပါတယ်။ဩဘာဒတန်တိဆိုတာယရဏ၃ပါးရဲ့ဂုံကျေးဇူးတွေကိုအဓိကထားပြီးတော့ပေါ်ပြထားတဲ့တရားဖြစ်တယ်။ယရဏ၃ပါးရဲ့ဂုံကိုအယုံပြုကြတယ်ဆိုတာမိမိတဏ္ဍာမှာအရှင်ဩဝါကင်းမဲ့ပြီးတော့အပူမျိုးစုံတွေကိုဖန်တီးပေးတဲ့လောဘဒေါသမောဟတွေကိုဖယ်ရှားပြီးတော့အရှင်ဩဝါကြီးမားတဲ့တရားဆောင်အားများကိုအစာသွင်းပေးခြင်းလည်းဖြစ်တယ်။ဘေးရာအဘုံမျိုးစုံဖန်တီးပြတဲ့လောဘဒေါသမောဟတွေနဲ့စိတ်ကိုအနည်းဆုံးခတ်ခွာပေးခြင်းလည်းဖြစ်ပါတယ်။အခြေအဝါကြီးမားတဲ့ယရဏဆောင်အားတွေကိုအယုံပြုပြီးတော့ကိုယ်တဏ္ဍာမှာအခြေအဝါကြီးမားတဲ့တကောဆောင်အားတတ်တည်ပြီးပါတဲ့စိတ်ကောင်းဆောင်အားကောင်းတွေကိုဖြည့်သွင်းပေးကြလည်းဖြစ်တယ်။အကုဇရာဆိုတာကြောင်းကျိုးဆက်သွယ်နည်းနဲ့အသုံးမျိုးရှိပါတယ်။တကမိခိုရာအကုဇရာတဲ့ယရဏသုံးပါးနဲ့ယရဏသုံးပါးကြောင့်အရေးသေးတောက်ပြောင်နေကြတဲ့သူတော်ကောင်းတွေပုဂ္ဂိုလ်တွေဟာမိခိုရာအကုဇရာဖြစ်ပါတယ်။မိခိုရာအကုဇရာကမြစ်တဲ့ချောင်းတဲ့တွင်းတဲ့ကန်တဲ့မှာရှိတဲ့ရေချိုးရေကောင်းတွေနဲ့တူပါတယ်။နှစ်ကမိခိုတက်မိခိုနိုင်သောအာကိုဇရာအရေချင်းရှိတဲ့မိမိကိုပြောတာပါ။အရေချင်းရှိတဲ့မိမိဆိုတာတသတ္တတရားရှိရမယ်။အစောတတ္တိပြီးပါတဲ့ယရဏ၃ပါးနဲ့ယရဏ၃ပါးအားကိုယုံကြည်လက်ခံရမယ်။ကံကံရဲ့အကျိုးကိုယုံကြည်တဲ့ခေါ်ဆိုရတဲ့ကိုယ်အစွမ်းကိုလည်းကိုယ်ယုံကြည်လက်ခံရမယ်။သူကစိတ်ကိုတန့်စင်ပြီးတော့ပြေးပါတယ်။နှစ်ကကျမ်းမာရေးကောင်းရမယ်။သုံးကယုတာပြောင်းမဲ့စိတ်ဓာတ်ဖြူစင်ရမယ်။လေးကမိမိရဲ့လုံလဝရိယကိုစောင့်အားရပေါ်လာအောင်နိမန်လမ်းမှန်စနစ်မှာအဖြစ်ကြိုးစားအထောက်နိုင်စွမ်းရှိရမယ်။ငါကအရှိကိုအရှိအတိုင်းကြည့်ရှုသုံးသပ်ဆုံးဖြတ်နိုင်သောသမာဓိတ္တိစစ်စစ်ဖြစ်တဲ့အသိဉာဏ်ပညာရှိရမယ်။အဲ့ဒါကမိခိုတ္တမိခိုနိုင်သောအကိုဇယသူကဒီတဲ့ချောင်းတဲ့တွင်တဲ့ကန်တဲ့မှာရှိတဲ့ရေချိုးရေကောင်းနေကိုယ်အိမ်ကိုယ်နေရာရောက်ရှိလာအောင်အိုးတွေနေခိုက်ယူတာနဲ့တူတယ်ပုံးနဲ့ခိုက်ယူတာနဲ့လည်းတူတယ်ပိုင်လိုက်နဲ့သွဲပြီးတော့ယူတာနဲ့လည်းတူပါတယ်။သုံးကမိခိုလိုက်လို့ရလာတော့အာကိုစရာကိုယ်တဏ္ဍာမှာရောက်ရှိလာတော့ကောင်းမှုတရားများကိုပြောတာပါအရေးချင်းရှိသလောက်ကိုယ်တဏ္ဏမှာဆောင်အားဒီအရေးအသွေးတွေဆိုတာဟာရောက်လာရစမြဲပါမိခိုးလိုက်လို့ရလာတော့အာကိုစရာဖြစ်တဲ့တရားဆောင်အားဒီဆိုတာရေထဲချောင်းတဲ့တွင်တဲ့ကန်တဲ့မှာရှိတဲ့ရေချိုးရေကောင်းတွေကိုအိုးနဲ့ပုံးနဲ့ခတ်ယူလိုက်တဲ့အခါပိုင်လဲနဲ့သွဲယူလိုက်တဲ့အခါကိုယ်အိမ်ကိုယ်နေရာကိုရေချိုးရေကောင်းတွေရောက်ရှိလာတာနဲ့တူပါတယ်တကယ်အာကိုစရာရှိရှိကကိုယ်တဏ္ဍာမှာရောက်ရှိလာတဲ့အင်အားကောင်းတာတကယ်အကိုရပါ
ဒီအာကိုရာဒီဘကရာတော့ဆိုတော့အရေးချင်းရှိတယ်မိမိအစွမ်းကြောင့်ပဲရတာပါမိမိကဘာဖြစ်လို့အရေးချင်းရှိတော့ဆိုတော့ယရနာသုံးပါးစားတဲ့အမိကောင်းတွေကိုမိခိုးခွင့်ရတဲ့ကြောင့်အရေးချင်းရှိတာပါဒါကြောင့်ယရနာသုံးပါးနဲ့ဆက်ဆက်လာရဲ့နည်းနည်းချက်ချက်လေးလေးနက်နက်သဝံယုံကြည်တဲ့တတ္တအားလည်းကောင်းဖို့လိုလိမ့်မယ်အရှိကိုအရှိအတန်းကြီးစုသုံးသပ်ဆုံးပြနိုင်တဲ့သမ္မာဒိဋ္ဌိစစ်စစ်ဖြစ်တဲ့အသိပညာရှိဖို့လည်းလိုမှာပါ။ဒါကြောင့်ဥပါဒတန်တီကိုရွေးဆိုတဲ့အခါ၊ပွားများတဲ့အခါ၊နာယူတဲ့အခါ၊ယုံယုံကြည်ကြည်စုစုဆိုင်ဆဲနဲ့ကိုယ့်ရဲ့နှလုံးအိမ်၊ကိုယ်တန်တာ၊ကိုယ်စိတ်မှာဆွမ်းအားတွေတက်တယ်ကိုယ်ဆက်ပြီးတော့ရောက်ရှိလာအောင်လည်းလည်းနဲ့နဲ့အာယုံပြုကြရမှာဖြစ်ပါတယ်။ဒါကြောင့်အာယုံပြုကြမယ်။သမန္တသက္ကဝါလေတုအတ္တရကိသံတုဒေဝတာသတ္တမမုဏိရာဇတသုနန္တုသက္ကမောခတာဓမ္မသဝနာကာလောအယံဗတ္တန္တဓမ္မသဝနာကာလောအယံဗတ္တန္တဓမ္မသဝနာကာလောအယံပတန္တနမောတတ္တဗုဒ္ဓဝါဒောအရဟတောသမ္မာသမ္ဗုဒ္ဓတ္တနမောတတ္တဗုဒ္ဓဝါဒောအရဟတောသမ္မာသမ္ဗုဒ္ဓတ္တနမောတတ္တဗုဒ္ဓဝါဒောအရဟတောသမ္မာသမ္ဗုဒ္ဓတ္တသုတ္တတောအယံဓမ္မောလောကထံဇိနာတေတိတောမဟာတန္တိကရောလောကေတဗ္ဗသမ္ပတိတာယကောသဗ္ဗုပါတုပသမနောဘုဒ္ဓယခနိဝရဏောအကာလမေစုသမနောသောကရောဂဝိနာသနောပရစကပမဒနောရေညောဝိဇယဝတနောသဗ္ဗနိဋ္ဌဟရောသန္တောဓမ္မဝေခာမိဘုဒ္ဓတောဝေထုတ်တယသယောယထသာဝနေတိကုဏုတမေတတတထဒုက္ခရောကြသွတိယောဟွန္တုသဗ္ဗတာတဏံကရောမဟာဝိရောသဗ္ဗလောကနုကံပကောဝန္တသံသရခမနောသဗ္ဗကာမတတောသတ္တသဗ္ဗပိပုသဗ္ဗဝိတုသဗ္ဗတေဝခရုတ္တမသဗ္ဗသဝပရိခိနောတရသွဋ္ဌိံကရောတုနောဝရလက္ခဏသံပန္နောမေတ္တံကရောမဟာမုနိသုတေန္ဒရောမဟာတိရိသုဝနာကိရိသံနိဘောဒိဋ္ဌရူပောမဟာကာယောမဟာနာထောမဟာဘလောမဟာကရုဏီကိုတ္တထာမဟာတန္တိံကရောတုနောမဟာမောဟဓမ္မဟံတဝယောနာထောသရဏံကရောဒေဝဒေဝမနုဿာနံလောကနိသဟိတံကရောဗျာမပပပိရုစိတောနိโจဒပရိမန္တလောနိကြောရပေကပိန်ပွတ်ထသရသွဋ္ဌိံကရောတုနောအတိတိရတနုပိရောဒီပိန်ကရောမဟာမုနိပပနိဋ္ဌဝတေတတဌာနိဒ ్వర တယောဇနိဝတတတသဟတနိထတ်ဝလောကေဝိနာယကောလောကလောကကရောတထသရသွဋ္ဌိံကရောတုနောအထာတိတိဟထုတ်ပြီးတော့ကွန်တင်ညောနာမနာယကောသဗ္ဗဓမ္မေဟိအသမောသဗ္ဗပါရမီတာကမောဝတ္တတတသဟတနိအာယုတတမဟေတိနောမောစီတုသောသဗ္ဗပယသရသွဋ္ဌိံကရောတုနောအထာတိတိရတနာနိအစ္ဆုကတောဇုတိန္ဒရောမင်္ဂလောနာမသံဗုဒ္ဓောနောဥတိသဟတယုကောသဗ္ဗနာရံတိယောတတသဟတလောကဓာတုယော
Aranda Dada Sadindi Ida Dutin Korotu no Naudi Rada no Bido Dumano Nama Nayako Kinsana Zala Tinkado Naudi Dahada Yuko Ubido Buddha Kunihi Daba Dada Hiti Dako Korotu no Mahatande Araujinza Tukandara Alidi Rada no Bido Tati Tahada Ayuko Riva Donama Zambodo Taba Loko Dramuni Tada Zariri Nibada Baba Mala Anodara Paranda Yozani Nisan Tara Totain Korotu no Tavi Donama Zambodo Naudi Tahada Ayuko Tandara Thakari Thaddi Bahu Mosidi Dukhado Adha Binyada Radana Isokado Mahamuni Ova Didi Dita Dabha Thara Thotain Korodu No Anoma Dadi Thambodo Tizadi Dura Tekamo Adha Panada Radana Ova Dindo Thaddi Waki Ibana Baba Koloki Wata Dada Dahada Yu Karadu no Mahadandin Dukita Sa Mayandara Parumona Madambudo Loka Zito Naradava Ada Binyada Radano Arisova Virozadi Wata Dada Dahada Ni Ayutada Mahidina Tobi Bodo Karuniko Dara Totain Korodu no Adadidi Rada no Biro Narado Daba Kamadado Nirandaran Diva Rade Yozanam Paradi Baba Naudi Wada Dahadani Tadda Loki Winayako Mosidi Duka Dota De Tobi Totain Korodu no Adha Panala Radano Badumodro Mahamuni Dada Pagadika Ranti Parandi Dwarada Yozani Wadadada Dhani Tadwa Loki Matandaro Mosedi Bandana Dadi Tobi Bali Du Nodara Adha Didi Radanani Esavgado Mahamuni Tumiro nama Zambodo Naudi Dahada Yuko Dada Bhagati Karanti Parandi Yozanandara Pali Dunodara Bodo Payehi Viviti Sa Pinyada Radanobedo Tuzado Nama Nayako Hema Wano Mahaviro Mahatama Vinodana Naudi Wada Dahadani Ayutada Mahedina Tobi Bodo Karuniko Dara Twetain Korodu no Adidi Rada Nobido Pia Dadi Mahamuni Naudi Wada Dahadani Tadwa Lokiga Nayako Tobi Daba Kunubido Daba Loka Dukabado Daba Dodan Wina Dendo Taban Dwatain Korodu no Adidi Rada Nobido Adadadi Naradava Wadadada Tahadani Loki Adadi Nayako Dada Bhagadika Randi Parandi Yozanandara Ni Randran Diva Rade Nato Dwatain Korodu no Dama Dadiza Dambodo Adidi Hata Mogado Adi Rosadi Dizina Tadiva Tura Manudi Wadadada Dahadani Tadwa Loki Mahayada Saba Tadiba Mosidi Bayarekatu Nodara Tida Tonama Dambodo Tadi Radana Mogada Di Pawedwa Tainzanako Tada Dahada Ayuka Tandara Dagara Loki Tandare Dwada Diwaki Nipa Pidisa Dota Ta Dara Dwatain Korodu No
တထေရတနာမௌဘိရောတိတ်တောလောကေကနာယကောအနုပမောအတရိတောအတုလောဥဒ္ဓမောဇိနောဝတတတသဟတနိအာယုတတမဟေတိနောအာရောကျင်စမဟာဒုက္ခံဟောတုနောတတတိဇတံအတပန္နတရတနောဖုတ်တောလောကေကနာယကောသနံပုဇံဝိဘောတင်တော်နိဗ္ဗာန်ပင်တော်သာဒေဝကေနဝတိဝတသဟတနိထတ်တော်လောကေမဟာယသောဩတရံတော်ဘဟုသတ္တေတရာသွတ်ထိန်ကရောတုနောအတိတိရတနုပေတော်ဝိပတ္တိလောကနာယကောပပနိတဝတိတတသမန္တတတယောဇနိသောပိတိဝမနုဿာနံဗန္ဒနာပရိမောစယိအတိတိသဟတယုကောနာတောသထိန်ကရောတုနောသတ္တတိဟထမௌပိရောတိခိနာမိတနာယကောပပနိတဝတိတတသမန္တယောဇနတယေသောပိအတုံလျောသံဗုဒ္ဓောသတ္တတိသဟတယုကောကရတုနောမဟာတန်တိန်ဒုက္ခိတာဇမယံတရဝေတဗုနာမသံဗုဒ္ဓောဟေမရူပသမှုပမောတတ္တိရတနာမௌပေရောတတ္တိဇသဟတယုကောဓမ္မเทวมนุษย์เตนาคตุระฏิเสหิวาปูสิโดปิตถาณทောตระตวถิงกรตุนောဒါလိတာရတနောပေရောကာကုတံတော်မဟာမုဏိတတကာယနိစရန္တိပပါဒရတယောဇနိသတ္တလိတာသဟတနိတတအာယုအနုတ္တရကရတုသောတရနာထောအာယုံဒုက္ခံပလင်္စနောကောနာဂမနသံဗုဒ္ဓောတိန်သဟထသမုဂ္ဂတောတိန်တဝတသဟတနိအာယုတတမဟေတိနဓမ္မမတိနတပိတာဒေဝသံဃံသူရာလယေမဟိတလိဇဇနတံတရသွတ်ထိန်ကရောတုနကတဘောနာမသံဗုဒ္ဓဓမ္မရာဇပပင်ကရဝေတတိဟထမௌပိတဝိသသဟတအာယုကောအနုပမောသမသမောဒေဝသတ္ထာအနုတ္တရကရတုနောမဟာသန္တိအာရောကျင်စဇယန္တရဟတ္ထရတဟထုတ်ပေရောခောဓမောတကြဝတနောသဗ္ဗေညုသဗ္ဗတိလကောသဗ္ဗလောကဒုက္ခပတောသံဗုဒ္ဓောသဗ္ဗဓမ္မနံဗကိဟိပါကြဝါယုတောဝိဇာစရဏသံပန္နောသောထရာရောက်ကြံတရာတုနောအဘတိတသသံဗုဒ္ဓအနိကတတကောတိယသဗ္ဗလောကမပိညာယသဗ္ဗသတ္တနုကံပိနောသဗ္ဗဝိရဘယတိတသဗ္ဗလောကဒုက္ခပတသဗ္ဗဒောတံဝိနာတင်တသဗ္ဗသောထိန်ကရွန်တုနောအနာဂတိဇသံဗုဒ္ဓမေတ္တေယောဒေဝပုဇိတောမဟေတိကောမဟာဒေဝမဟာတန္တိံကရောတုနောသဗ္ဗိပစ္စိကသံဗုဒ္ဓနိရောဓဇာနကောဝိတံနိရာလယနိရာသင်္ကအပ္ပမေယမဟေတယောဒုရိပိဝိနေယေဇိတဝသံပတ္တတေခနေနတေသန္တိတိကဖလိကတ္တဝသရသန္တိံကရွန်တုနောသက္ခတတ္တရိသံပန္နောဓမ္မောသပရိယတ္တိကောသန္တရသာကရာလောကေတာရိတိဇိနာခောဇရောကိလေသာဇာလဝိတံတိဝိတုဒ္ဓောဗုဒ္ဓသေးဝိတောနိဗ္ဗာန်ကမနောသံတော်သရသွတ်ထိန်ကရောတုနောတိလာဒီခုနသံပန္နောသံဃောမေကဖလိတိတောစိတ္တန္တရိယောဇိတပပောဒက္ခိနေယောအနုတ္တရောအနာသောပရိသုတ်တောနိရာသသောဘဝဘဝေနိဗ္ဗာန်ခောစရောသံတော်တရသွတ်ထိန်ကရောတုနော
ေညတကွန်တေညတိရောရတေညုနာဧကောအဟု ဓမ္မစကပိသမယောသရသွဋ္ဌိံကရောတုနော ဝပ္ပထေရောမဟာပညော မဟာဓမ္မဝိနောဒနော မဟာတန္တိကရောလောကေမဟာတန္တိံကရောတုနော ပတ္တိယောပတ္တတိရောစဒေခိနေယောအနုတ္တရော Lakata Sarito Tiro Dratu Ting Korotu No Mahanamo Mahapinyo Mahadama Witu Duto Mahakina Lo Tiro Mahatan Ting Korotu No Adazi Tiro Mahapinyo Zita Maro Zita Indriyo Zita Bizet Tikolo Ki Dratu Ting Korotu No Anubhavi Katan Thautva Yato Ekega Manato Ega Dhamma Manupada Thotya Raujang Tadadu No Sadvati Kasa Pinyata Thera Gihi Tahayaka Padvana Paramantante Dara Thotain Karandu No Yitinda Pada Vekiya Rubena Tula Vani No Kinadawa Wadibuddha Te Korandu Annamaya Uruvela Kadabhobi Mahabhridhana Maudama Tabito Ega Dhanami Dharadvatthayin Korandu No Yonadi Kadabha Thiro Bonyakheto Annaudara Tha Thangodila Thambano Dharadvatthayin Korandu No Dhamma Pizzalito Thando Yotiro Kaya Kadabha Thanyauta Bhava Nidhanehe Dharadvatthayin Korotu No Laga Natan Tapidvana Pinyavantana Panina Pinyaya Dharibhautada Kalanekati Dholade Dharibhauta Mahapinyo Patamo Ega Dhavaka Dhamma Dina Bhati Dito Dharadvatthayin Korotu No Patengulika Madina Vaisyanta Pakampano Patave Mahadindaban Lamato Pari Vedita Magalano Mahatiro Dudiyo Ega Dhavako Edi Mandananda Eko Dharadvatthayin Korotu No Mahakadabha Therabhi Audada Kanakanibha Duda Kunega Nekhido Dadiyo Dato Dhavako Rinya Vadabhirado Pandukula Dharamuni Dugada Dadana Dharo Dharadvata Inkarado No Abadi Anabadiya Tati Kishaya Kovido Vinaya Ega Nekhido Upali Tattu Vannido Vinaya Paramipado Vinaya Kosara Muni Karadu No Mahatandin Thotya Rauchandara Du No Anuruddha Mahathiro Deva Sekhuna Maudama Nyatitito Bhagavato Thotya Rauchandara Du No Ausakulikana Eko Padiyo Tudamahida Kali Kodaya Bodhosa Dharadvatthayin Korotu No Ananda Bodhu Patako Tengitita Tudamato Pahodudo Dhammadaro Dharadvatthayin Korotu No Kimilo Tiri Thampano Mahadukha Thamabita Mahakinado Ozado Mahatandayin Korotu No Karu Vatam Vataidvana Patano Buddha Tathane Pakusa Rahatam Pato Dharadvatthayin Korotu No Kula Patara Zanako Kaludayi Mahidika Etadega Tito Tiro Dharadvatthayin Korotu No Teto Dhamma Katikana Tena Vidana Paragu Pauno Mandaniya Pauto Thiro Dvathayin Korotu No Paradvazo Mahathiro Tihanadana Maudama
တပိတောဧကဌာဏမိတရာသွဋ္ထိန်ကရောတုနောတံခိတပါတိတမတ္ထံဝိထာရဏဝိဇာနကောကိစ္ဆာနောဘဝနိတနေဟောထေရောသွဋ္ထိန်ကရောတုနောလက္ခဏပတ္တိယောထေရောမင်းစုတ်တရာဏမௌတမောတပိတောဧကဌာဏမိတရာသွဋ္ထိန်ကရောတုနောအရဏဝိဟာရိနံဧကောတက္ခိနေယောအနုတ္တရသူဘူတိဘူတဓမ္မနောထေရောသွဋ္ထိန်ကရောတုနောအရိညဝတိနံဧကောတေရဝတောခတိရဝဏိယောဝိဝေကပိရတောထေရောသရသွဋ္ထိန်ကရောတုနောဇာယိနဥဒ္ဓမောထေရောကိင္ခာရိဝဒနာမကောသမာဓိဇာနာကုသလောသရသွဋ္ထိန်ကရောတုနောသောနောစကောလိဝိသောပိအာရဒဝိရိယာနာမௌတမောပဟိတတောသဒ္ဓါထေရောသွဋ္ထိန်ဖာတုံကရောတုနောကလျာဏဝေကရဏနံသောနောကုတိကံနောပိသဧကောတိဝဏိတောထေရောသွဋ္ထိန်ဖာတုံကရောတုနောလာဘိနမௌတမောထေရောတိဝလိဣတိဝေတုတောသောရတောပိစိအတိမိသထိန်ဖာသုံကရောတုနောသတ္တတိမௌတနံဧကောဝကလိဣတိနာမကောပမௌဇာဘဟုလောထေရောသရသထိန်ကရောတုနောရာဟုလောဗုဒ္ဓဗုဒ္ဓပိတိခာကာမနာမௌတမောဒါယတောတပ္ပဓမ္မိတုမဟာတန်တိန်ကရောတုနောသတ္တယပပစိတ်ဒွနာရတ္ထပါလောပရိကမိဧတတေကေထိတောယေဝသရသွဋ္ထိန်ကရောတုနောကုန္ဒဒါနောမဟာထေရောသလကံပထမံကတောထပိတောယေဝဌာနမိသရသွဋ္ထိန်ကရောတုနောပတိပါဏဝန္တာနံပိဧကောတိဗုဒ္ဓဝန္နိတောဝေင္ကိတောအရဟတေထောသရသွဋ္ထိန်ကရောတုနောသမန္တပါတာတိကာနံဧကဌာနမိထပိတောဥပတေနောဝေင္ကန္တဗုဒ္ဓောသရသွဋ္ထိန်ကရောတုနောဓဗ္ဗောမန္လဗုဒ္ဓောထေရောတေနာသနာပညာပကောတပိတောဧကဌာနမိတရာသွဋ္ထိန်ကရောတုနောပိလိနာဝိသသမနောဒေဝတာနံပိယောအဟုတပိတောဧကဌာနမိသတ္တရာရောက်ကြံတရာတုနောဘာဟိယောဒါရုစီရိယောခိပ္ပပိညာနာမௌတမောကရောတုနောမဟာတန်တေအရောက်ကျင်စဇယံတရာကုမာရကတ္တပထေရောစိတ်တကတိနာမௌတမောမိစ္ဆာဝိတေကုပိစေရောသရသွဋ္ထိန်ကရောတုနောပတိတံပိရပတ္တနာဧကဌာနမိတပိတောကွဋ္ဌိတောအရဟတေထောသရသွဋ္ထိန်ကရောတုနောအပ္ပပါဒောမဟာထေရောအပ္ပပါရဏမௌတမောပါကုလောအရဟဇာတောသရသွဋ္ထိန်ကရောတုနောဘဗေနိဗ္ဗာဒဝေဒီနာဧကောတိဗုဒ္ဓဝန္နိတောသောဘိဒောနာမသောထေရောသရသွဋ္ထိန်ကရောတုနောမဟာကပိနထေရောဘိဘိက္ခုဩဝါဒကောအဟုကုသလောဩဝါဒဒါနိသရသွဋ္ထိန်ကရောတုနောဘိက္ခုနောဝါဒကနိခောနန္ဒကောဣတိဝေတုတောပါဠိတုနောသရထေရောသွဋ္ထိန်ဖာသုံကရောတုနောဣန္ဒြိယေတုခௌဒ္ဒတ္ဝရောဧကဌာနိထိတောအဟုနန္ဒထေရောဝသိပ္ပတောသရသွဋ္ထိန်ကရောတုနောတေဇောဓာတုကုတလနံဧကဌာနမိတပိတောသာဂတောနာမသောထေရောသွဋ္ထိန်ဖာသုံကရောတုနောတေညာဝိဝိတကုသလောပရာနောဘာဝနာရတောဗௌဒ္ဓတိတ်သောမဟာပန္ထောမဟာတန်တိန်ကရောတုနောသုလပန္တကထေရောပိမနောမယပိနေမိတောတပိတောဧကဌာနမိတရာသွဋ္ထိန်ကရောတုနော
ပတိပါဏိယကနံတုဧကဌာနံမိတပိတောရာဒောတိရောမဟာသတ္ထိံကရောတုနောအနာမယံလုခစီဝရဒရဏံဘိက္ခုနာဩတမောအဟုမောဂရဇမဟာထေရောမဟာသန္တိံကရောတုနောဝိမလောဝိမလပညောသူရူပောတုတမဟိတောရဇောနလိမ့်ပတိခန္ဒေမဟာသန္တိံကရောတုနောဓမ္မပါလောမဟာပါလောမဟာဓမ္မတရောယတိမဟာကိနာသောလောကေမဟာသန္တိံကရောတုနောသက္ခုပါလောမဟာထေရောပရာနောတိလသံဟုတောပဟိတတောမဟာကာယောမဟာသန္တိံကရောတုနောသဗ္ဗဝိရဗယာတိတောနာရတောအာတဝေခယောမဟာသန္တိကရောလောကေတရသတ္ထိံကရောတုနောဗုဒ္ဓပူဇာယနိရတောဇိနပတ္တိပရာယနောသတ္တမသဝနောထေရောတရသတ္ထိံကရောတုနောပိစီမဘဝသံပတ္တောဂေါတမောပါဝနာရတောရာဂေခေယမနုပတ္တောတရသတ္ထိံကရောတုနောတေနာတနိတုသဗ္ဗယံလတ္တဇာနံသမာရဝိခောတိကောဗုဒ္ဓဇာယံတော်သရသတ္ထိံကရောတုနောဗုဒ္ဓပတ္တနာမာနသောသူပါဟုပင်စလီကတောခေနာသောဝတိဘုဒ္ဓမဟာသန္တိံကရောတုနောဝိပတ္တနာယပတုတောဝံလီယောတုတမဟိတောသတောဇာယီဝနေဝာတိသရသတ္ထိံကရောတုနောဩတ္တိယဝိနယတရအတိတ်ကံတော်နရမရိဒါရင်တော်အန္တိမန္တိဟံသရသတ္ထိံကရောတုနောဝိမလောဝိရဇောဇံလောဇာတောပန္ဒရကိတုနာပိပိတရတဇောထေရောသရသတ္ထိံကရောတုနောရမရိညေဝသိတ္တဝနာဘာဝင်တော်ကုသလံဘဟုယောဂိခေမမနုပ္ပတောသဗ္ဗိယောတန်တိန်ကရောတုနောဘောဗေနိဝတံဇာနန္တောဒိဗ္ဗစက္ခုဝိသောရနောနာဂိတောရဟတံပတ္တောသတ္တယရောကြံတရတုနောပါတိမောက္ခမနုပ္ပတောဝိဇယောရိညခောဇရောလာဘလာဘိတထာသံတိသရသတ္ထိန်ကရောတုနောတဏဇတံဝိဇတေတောဝတ္တတ္ထနာဝိပဿနာသံဃာရခိတောမဟာထေရောမဟာသန္တိံကရောတုနောအရိညဝါသပိရတောဘဝနိတိသမုဟတောဓမ္မနံပါရမိပတ္တောဩဒရောပါတုနောဘယပုပ္ပေပုညာနိကတ္တနာပုပ္ပယောဂံသမာရဝိဥဒဘောရဟတံပတ္တောသရသတ္ထိံကရောတုနောသမပတ္တိသမပန္နောသာလပင်ညောမဟိတိကောတိဝကောဗုဒ္ဓဇာယံတော်သရသတ္ထိံကရောတုနောသတ္တရိယတနောထေရောဒဏိယောဓမ္မသာကရောဝန္တသန္တာရကမနောသရသတ္ထိံကရောတုနောပင်စခန္တိပရိညာယဘာဝယိတ္ဝနာနေဘုတေပတ္တနာပရမန္တံတေဘောတိယောပါတုနောဘယဥပနိတိယသံပန္နောဩဇယောဗုဒ္ဓမာမကောလောကတ္တပတုတော်ထေရောသရသတ္ထိံကရောတုနောဗုဒ္ဓပတာရသံပန္နောပပ္ပစီစီနာသာသနိသင်္ဇယောနာမသောထေရောသရသတ္ထိံကရောတုနောမာရင်ဇယောမဟာထေရောရာမဏေယောမဟိတိကောနိဗ္ဗာန်နေနစိတ်တော်သောသရသတ္ထိံကရောတုနောဥပပပင်ဇပုံညင်ဇဝိတိဝတောအနာတောဝိရထေရောရဟပတောသရသတ္ထိံကရောတုနောဘုနာမာသမဟာထေရောပန္တုကုလတရောယတိဘောဘကိစ္စဝိတိံကတ္တဝမဟာသန္တိံကရောတုနောပင်စစိန်ောပင်စဇဟောပင်စသௌတရိပါဝနောပင်စသင်္ဃာတိကောထေရောသရသတ္ထိံကရောတုနောဘောဝေရကံဝိစရိန်တောဇိနပတ္တိပရာယနော
ပေလတ္ထတိသောဝန္တတရောသရတံတိန်ကရောတုနောပင်စုပ်ပန္နာနိအဘယောနိကန္တိနတိဇီဝိတေအဇိတောသောမဟာထေရောမဟာသံတိန်ကရောတုနောဝိဝိတနေတယေပုန်ကြီးကတ္တဝံဗုဒ္ဓပတ္တိမကုလထေရောရဟပတ္တောမဟာသံတိန်ကရောတုနောဝိပတိဓမ္မတာယာတော်ထေရောနိဇောဒနာမကောနိဗ္ဗာန်ကမသံဒိဋ္ဌောသရသံဒိန်ကရောတုနောဒိဋ္ဌောဝိဇာအနုပတ္တောဒုက္ခန္တောနာမသောရာသဗ္ဗပပပရိခိနောသရသောဒိန်ကရောတုနောနန္တိယောသတ္တသမ္ပန္နောဇိတကလေသောမဟာထေရောအဘိညာပါရမိပတ္တောသရသောထိန်ကရောတုနောကိလေသာဇာပိတာယိနစိတဓမ္မရတေနသောကာမရဗုဒ္ဓဝိမလောသရသောထိန်ကရောတုနောဒေဝလောကမနုဿေတုအနုဗုဒ္ဓဝါဝိဗုတိယောဒိဋ္ဌထေရောမဟာဗုဒ္ဓမဟာသံထိန်ကရောတုနောသူဝိမုတ်တော်မဟာနာကောတိဟိဝင်ကိဟိမုတ်တကောသူမင်္ဂလောမဟာထေရောမဟာသံဒိန်ကရောတုနောနိရကလောနိရသသောမလကိလဝိသောဒနောဝိဝေကပိရတောကုတ်တော်သရသဒိန်ကရောတုနောပဝိဝေကမနုပတ္တဂိရိမန္တနာမကောဘာဝင်တော်ကုသလီတံမေသရသွတ်ထိန်ကရောတုနောဗုဒ္ဓသာသနာမရတောသမိတ္တိဘာဝနာရတောသမိတ္တိကုဏတံပန်သောသရသွတ်ထိန်ကရောတုနောအာရဒိတဇီနောတံတော်ဇောတိကထေရောမဟာရဟဝိမုတ်တော်သဗ္ဗသန္တာရသရသွတ်ထိန်ကရောတုနောတေနတနနိပန္ဒနိတေဝံတော်ဇာနာမာရပိသာလဘိညောမဟာဆုံးတော်သရသွတ်ထိန်ကရောတုနောသာနထေရောသဟဇတောသုဏံတော်ဇိနသာတနံယောဂိခေမမနုပတ္တောသရသွတ်ထိန်ကရောတုနောမေဂိယောဗုဒ္ဓပတ္ထကောဇိနပတ္တိပရာယနောမိစ္ဆာဝိတေကုပိစေရောသရသွတ်ထိန်ကရောတုနောဥပဝနောမဟာထေရောမဟာကာယောမဟာရဟမဟေတိကောမဟာတိဇောသရသွတ်ထိန်ကရောတုနောတံကိစောစောရဓမ္မနောတဗ္ဗသံယောဇနိခယောပါဠိတုနောတဗ္ဗဘေယသတ္တရာရောကြံတရတုနောပညာပြကရဏိစေကောမေတ္တာဇာနာရတောယတိသောပကောပါယသံပန္နောသရသွတ်ထိန်ကရောတုနောခေတသံပတ္တိသံပတ္တောဝဒ္ဓမနောဝသတ္တိနာသုမနောအရဟဇတောသရသွတ်ထိန်ကရောတုနောပိယောတိဝမနုဿာနံသာနုထေရောဘဟုတုတောမေတ္တာဇာယိတမောကာတိသရသွတ်ထိန်ကရောတုနောယောဇဗုဗ္ဗေကတံပါပံကုသလေနပိတိယတိအင်္ဂုလိမာလောသောတေရောသရသွတ်ထိန်ကရောတုနောဝိပဒနာဒုရာယိပိထေရာသမထယာနိကာခိနာတဝမဟာတေဇာမဟာဓမ္မဝိနောဒနာဇာနိကဇာနိကာယေပိဓမ္မာပိသမယတယောသဗ္ဗေသတ္ထိန်တရာတင်တုဆယမရောကြမာယုနောရတ္တညုဏံဘိက္ခုနိနံဂောဓမိဇိနာမာတောသတပိတာဧကဌာနမိတရာသတ္ထိန်ကရောတုနောမဟာပညာနာမေကတာခေမထီရိတိပါကတံသာဝိကဗုဒ္ဓတိဋ္ဌာသသရသွတ်ထိန်ကရောတုနောဒေရီဩပလဝနာဇအိတိမန္တနာမௌဓမသာဝိကဗုဒ္ဓတိဋ္ဌာသသရသွတ်ထိန်ကရောတုနောဝိနယဒရိနံဧကပတ္တာစာရတိဝေတုတ္တ
တပိတဧကဌာနမိတရသတ္ထိန်ကရောတုနောဓမ္မကတိကပဝရာဓမ္မဒိဏတိနာမိကတပိတဧကဌာနမိတရသတ္ထိန်ကရောတုနောစာယိကနဘိက္ခုနိနန္နန္ဒထေရီတိနာမိတဧကဌာနေထိတအဟုသရသတ္ထိန်ကရောတုနောအရဒဝိရိယနာဧကသောနာထေရီတိနာမိကတပိတတတ္ထဌာနမိတရသတ္ထိန်ကရောတုနောဒိဗ္ဗစကုကနဧကပကုလာဣတိဝေတုတ္တဝေတုတ္တနယနာသာပိတရသတ္ထိန်ကရောတုနောကောဏလကိတဘိက္ခုနိခိပ္ပပိညာနာမௌတ္တမတပိတယေဝဌာနမိတရသတ္ထိန်ကရောတုနောဒေရီပတ္တကပိလနိပုပ္ပဇာတိမနုဿရိလာသံယေဝဘိက္ခုနိနံဧကသတ္ထိန်ကရောတုနောဒေရီတုပတ္တကိစ္ဆနာမဟာပိညာနာမௌတ္တမစိနေနာဒုက္ခဒုက္ခံသာတရသတ္ထိန်ကရောတုနောလောကစီဝရဒါရိနာဧကကိတပိခောရမိတပိတဧကဌာနမိတရသတ္ထိန်ကရောတုနောတိင်္ဂလမတဘိက္ခုနိတတ္တတိမௌဌာနာမௌဌမကရောတုနောမဟာတန္တေအရောကျင်စဒုက္ခံတရဧညာဘိက္ခုနိယောတ္တပနာနာကုဏတရဘဟုပါဠိန္ဒုနောသဗ္ဗဘယသောကရောဂာတိသံဘဝသောတပန္နလျောသက္ခာတတ္တပညာသီလာတိကဘာဂသောကလေသဒဟနာတရသတ္ထိန်ကရောတုနောသူမနောသူမနဇလောအရဝါလီရပတ္တကောသံဘိယောမုစလိန်ဒောစကံဘလောပုဇဂိတရောကာလနာဂောမဟာကာလောသင်္ခါပါလောမဟောတရမဏိကန္ထောမဏိဧခိနန္ဒနာဂောပနန္ဒကောဝရုဏောတတရထောဇာကုံကုဝီလောပလာလကောစိတ်ရနာဂောမဟာဝီရောသဗျာဗုဒ္ဓောဇာဝတုကိကန္နာဂောတမဘုဇခိန္တောဧခိဒုမတိခောတတစုလောတရောအဟိသတောနာဂဧရာပထာတယောအတိဝိတခောရဝိတယေတပိနယနာဥရာဇလထာဝထလထာဝပပတိယနရိစရာကောရန္ဒုနောမဟာသတ္ထိန်အာယုမရောဂိယံတရာနိဇမတဏိကာပေတာဥတုတတိဇလောမကမန္တဗိန္ဒရိယောပေတာပေတာဝေမဏိကာတယောပါဠိန္ဒုနောသဗ္ဗယာသရတိဒုက္ခိနောတရာယေပဟာရဒသံဗရာပလျာသူရခနာစယေဝေပစိတ်တသူရခနာသာနာသူရခနာတယောသဗ္ဗတိပိမဟာတိဇာဖုတာယခနိဝရဏကောရန္ဒုနောမဟာသတ္ထိန်အရောချင်းစဇယံတရယေယခတတ္တသဟတဗုံမကပိလဝတ္ထုကဣတိမန္တောသုတိမန္တောဝနဝန္တောယတတိနောသဗ္ဗေတိသရဏယခမေတ္တခသုတိန်တရကောရန္ဒုနောမဟာသတ္ထိန်အရောချင်းစဇယံတရသဒ္ဓသာဟိမဝတ္တယခနာနတ္တဝေနိနောဗုဒ္ဓပူဇာယနိရတ္တသရသတ္ထိန်ကရောတုနောသဒ္ဓကိရတိသဟသာယခနိလတိဝေနိနောနာနပပယသမ္ပနာသရသတ္ထိန်ကရောတုနောဝေတ္တမိတ္တပင်စသတ္တယခနာနတ္တဝေနိနောဧတိမန္တောသုတိမန္တောဝနဝန္တောယတတိနောမောဒမနာအဘိကမောင်တရသတ္ထိန်ကရွန္တုနောကုံဘီလောရာဇဂဟိကောဝေပုံလတ္တနိဝေသနံဘေယောနန္တတသဟတံယခဏံပယိရူပတတိ
yayakehi briwaro drato tengrado na puri minsa didan raza dadara do bata tadi gandavana adibadi maharaza yatadi do bhaudabi dada baho inda nama mahabala to raza daha bhaudehi drato tengrado na deke ninsa didan raza virulo dan bata tadi Kumbandana adibari maharaza yatati da Paudabi dada baho inda nama mahabala Virulo daha paudehi dharadva tenkaro du na Pesi minsa aditan raza viru peko bata dadi Naga ninsa adibari maharaza yatati da Paudabi dada baho inda nama mahabala Viru bekota bhaudehi dharadva tenkaro du na Audarinsa aditan raza ku viro dambata dadi Yekaninsa adipati maharaza yatati da Audabi dada baho ena nama bahavala Ku viro daha bhaudehi dharadva tenkaro du na Puriman ditan dadarato dekinina viru laka Pesimina viru peko kuviro udaran ditan Sadaro di maharaza tamanda saduro dita Dadan la mana atandu dadato tenkarondu no Dita maya wino dada ako wensanika dada Maya kudendu widendu widosa widudotaha Sandano kama tito sa kain nikandu nikandu sa Panaro opaminyo sa dewa tuto sa madali Saita dino sa kandabo nalo raza sanitabo Oropin sa diko siwa timbaru turiya wesata Ete sinyi sa raza no kandaba sa mahabala Moda manadara dote no korandu anamayam Mahanda naga dhanaga vidala dhaha tesaka Kambala dhada raza bhi meru bharati dhabala Yamuna dhada ratasa dhabi naga yatati no Irawano mahanago no korondu anamaya Mahedika dhubana ye naga razi mahabali Kahedwa zina kidiwa pekhandindu nabibala. Debauda dharana dhabi dhatun kurundu no dhara. Padabhya boza dizosa vayo diwa mahedika. Ubasarina nibada dhara dhatin kurundu no. Haruna warana diwa dhomosa yadada dhaha. Meda karunika dhabi dhara dhatin kurundu no. Panada yozana yame vimane radana meye Tito dame vihandwana duriyo dhote inkaro du no Sando tita karo lo ki papa yozali dodeyo Mahanda kara vidam dindara dhote inkaro du no Wenduza tahali diwa adama sa duwe yama Sanda dhubha nidha dewa, dewa duriya nidhita. Paudada mamaka dhabedhara dhattin karandu na. Nekada nipuri kadwa dewa manda walahaka. Teko purindaro dhato dhara dhattin karandu na. Mahanda dhahabu dewa salameki dhikariwa. Ritagaza rozaza umapopa nibadino Varunadaha damaza isudasa anizaka Tuliya ruzira diwa diwa wadawa nidino Tate didadada kaya dara tutengkrondu no Tamana maha tamana manuda manudaudama Kaida parodika diwa diwa mano parodika Atabi harayo diwa diwa lohita wadino Paraga mahabaraga dhabi diwa yadadino
ဓာတိတိဓာတတာကာယသရသွတ်ထင်ကရွန်တုနောဒုက္ခကရမ္ဘာအရုဏာအာခုံဝေကနတသဟဩဒတကရှာပါမောက္ခအာခုံဒေဝဝိစေခဏသဒ္ဓမတ္တဟရကဇာမိတကဇယသတိနောထနယံအာကပိစုံနောယောတိသာသောဘိဝတ္တိဓတိတိတတတာကာယသဗ္ဗေနာနတ္တဝဏိနောဣတိမန္တောဇုတိမန္တောဝဏဝန္တောယတတိနောမောဒမန္နာဇိနဒါနာသရသွဋ္ဌင်ကရွန်တုနောလောကဓာတုသဟတိတုဓတ္တသွေဝသမန္တတောဒေဝရယောပါဏကနာသရသွဋ္ဌင်ကရွန်တုနောခေမိယကတ္တကဇသောတိနာမမဟိတိကလံပိတကာလာမတိထသရသွဋ္ဌင်ကရွန်တုနောဇလတသလတင်ေဒေဝကတ္တကတယောယေခကန္တဘကုံပန္ဒပိတသာယေမဟောရကမေတ္တစိတ်တဇသဗ္ဗေတေသွဋ္ဌင်ဖာသုံကရွန်တုနောဒါဝရင်တဇယေဒေဝယာမဒေဝမဟိတိကဒုတိတဇမဟာဒေဝနိမနရတိနောမရဝသဝတိတုရတိနောသဗ္ဗေဒေဝသဝသဝဗုဒ္ဓဘူဇာယနိရတသရသွဋ္ဌင်ကရွန်တုနောဗြဟ္မနောပါရိသဇဇယိဇဗြဟ္မပုရောဟိတမဟာဗြဟ္မဇသဗ္ဗေတိပထမိဇာနသံတိနောမေတ္တာဝိဟာရိနောသန္တသံဗုဒ္ဓသပရာယနကရွန်တုနောမဟာသွဋ္ဌင်သေခသေခဗုဒ္ဓဇနာပရိဒပပမနာဗံဗြဟ္မစာပန္တရာတတဗုဒ္ဓဘူဇာယနိရတဒုတိယဇာနသံတိနောမေတ္တာကရုဏိကသဗ္ဗေသဗ္ဗသတ္တဟိတေတိနောကရွန်တုနောမဟာသန္တိံသတိမရောဇမာယဝံပရိဒသူပါဗြဟ္မနောအပမနာသူပါဇယေသူပကိဏဇဗြဟ္မနောတတိဇာနသံတိနောပပယပရဏလောကေဗုဒ္ဓဇာနရတတရအဟိတသဗ္ဗသတ္တေတုသရသန္တိံကရွန်တုနောဝိဟဖလဗိဗြဟ္မနောသဒုတ်တေဇာနသန္တိနောတေခဗုဒ္ဓဇာနတေခသရသန္တိံကရွန်တုနောသမ္ပတ္တိယာနဟာယန္တိဗြဟ္မနောဇိနသာဝကအဝိဟာနာမကသဗ္ဗေတရသန္တိံကရွန်တုနောအတ္တပနာမဗြဟ္မနောသဒုတ်တေဇာနသန္တိနောဗြဟ္မဝိဟာရိကသဗ္ဗေသွဋ္ဌိံဖာသုံကရွန်တုနောသုဒ္ဓတ္တနာမဗြဟ္မနောဘိရူပဇာနဘောဂိနောအပုဏာဂမနာကာမေသန္တိံဖာသုံကရွန်တုနောဓမ္မဝိဟာရသမ္ပန္နဇိနပတ္တိပရာယနာဓမ္မနောသုဒ္ဓတိနာမသရသွဋ္ဌိံကရွန်တုနောအာကနိဋ္ဌာဇဓမ္မနောဇိဋ္ဌာတပ္ပကုဏိဟိဇပဟိနာဘဝနိသနေဟာသရသွဋ္ဌိံကရွန်တုနောပထမရူပဓမ္မနောသဗ္ဗရူပဝိရာဂိနောစေနပတိရတသဗ္ဗေတရသွဋ္ဌိံကရွန်တုနောဒုတိယရူပဗြဟ္မနောဟိတသနာဝိရောဂိနောစေနပတိရတသဗ္ဗေတရသွဋ္ဌိံကရွန်တုနောတတိယရူပဗြဟ္မနောဟိတသနာဝိရောဂိနောစေနပတိရတသဗ္ဗေတရသွဋ္ဌိံကရွန်တုနောသတုဋ္ဌာရူပဗြဟ္မနောဟိတသနာဝိရောဂိနောစေနပတိရတသဗ္ဗေတရသွဋ္ဌိံကရွန်တုနောဝိတိဟိပရခောယနိသံဗုဒ္ဓိပေကုရုံမိသဒေဝယခပိတစေဟိသတ္တေဝိဇ္ဇာတရာတယောအာကတ္ထသဗြဟ္မနောဇလတ္ထစန္ဒလိခဇာဒွိပဒတယောယေသတ္တတရသွဋ္ဌိံကရွန်တုနော
မာရဒေနဝိခာတတဇိနတဒုက္ခဇာယိနောတေဇောပလိနာမဟာတသရမင်္ဂလမတ္ထုနောနာနာဂုဏဝိစိတ်တတရူပကာယတသတ္ထုနောသဗ္ဗတေဝမနုဿာနမာရပန္ဒဝိမောစီနောမေတ္တာပလိနာမဟာတသရမင်္ဂလမတ္ထုနောသဗ္ဗညုတာတိကာယတဓမ္မကာယတသတ္ထုနောစိက္ခာတယခောစရတာပိခောစရတေဝပူရိယတေဇောပလိနာမဟာတသဗ္ဗမင်္ဂလမတ္ထုနောရူပကာယသရိတတနိမိတတမဟေတိနောဓမ္မတဝတ္တုနောတကေဒေဝနံဒုက္ခတာပတိတေဇောပလိနာမဟာတသရမင်္ဂလမတ္ထုနောသိခိတ်ဝါမနုတေဒေဝေမောစယိတ်ဝါသဒေဝကေသင်္ခာရိပဇဟန္တတနိဘုတတမဟေတိနောမဟန္တေနံဥပါဝေနသဗ္ဗမင်္ဂလမတ္ထုနောစတုရာတိတိသဟသတံမေခန္တတတိဇသနဝင်္ဂသာသနတပိနဝလောကုတ္တရတ္တသသဗ္ဗပပပဝါဟေနသဗ္ဗမင်္ဂလမတ္ထုနောမဟာဒောရိယသံဃတဘုံညခေတ္တဓာတိနောပဟိနသဗ္ဗပပသသီလတိတ်ခန္ဓာဓာရိနောမဟာတေဇာနုဘာဝေနသဗ္ဗမင်္ဂလမတ္ထုနောပါတာလီဘုဒ္ဓလာကာတိဒေဝယခပိတသကဝိဇာဒရဇခန္ဓဘာနာဂကုံပန္ဒရခတသဗ္ဗေတမနုဘာဝေနသဗ္ဗမင်္ဂလမတ္ထုနောအေစီဝမုပ္ပါဒသံတေယောဝတေယသူနေယဝဝိဇေယသဗ္ဗပါပါနိဟုတ်တတင်စဘဝိတ္တိတတိကာမောလဘေသောတိန်ဒုက္ခကာမောဒုက္ခံလဘေအာယုကာမောလဘေယာယုံပုတ္တကာမောလဘေသူတေနတတရောဂါပါတင်တိဝါတပိတ္တရိလံဘဝအကာလမရဏံနတိနာဒေဝဝိသမောတရေနသုပါဒဗယံတတနောပိပတ္တဗယံတထနတ္တန္တိဒုံနိမိတ္တနိပါပကမ္မထိတာနိသဒီဃမာယုမဟာသတိအရောချင်းသသရာဘဝေယောတုတ်ဝပိမဟာသန္တိန်သင်္ကမ္မဘဝိတေနရဝိဇယေဝေရိနောသဗ္ဗေနတ္တထေဟယပိဖူယတေသဗ္ဗဒါလဘတေပိတေဝိပတေနဝကာဟတိရောဂိဟိနာပိဘူယတေသဝတ္ထုဟိဝိဝတ္တတေယတရတေတေဝကောဝကာဘာလကာရကတာတေယောဥပတတန္တိခောတေနသဗ္ဗေတတသမန္တိတေယမုဋ္ဌိတဝတိတန္တိန်သဇီဝံစာပြဇီဝိတံသောမုစတိမဟာဒုက္ခပပောတိဒုက္ခတေဣန္ဒရာဒေဝထာနေနဂရေဝနိစ္စမုပ္ပါဒသန္တိယပါလကဒေဝရာဇာနောတိဇတိရိဝိဝဒနာပထဗျာပါတိသင်္ဇာတာဥပ္ပါဒစန္ဒလေခဇာဣန္ဒတိဇဏိတုပ္ပါဒပါပကာမသမုဋ္ဌိတာသဗ္ဗုပ္ပါဒဝိနတန္တိတိဇသုပ္ပါဒသန္တိယတိဩပါဒသန္တိနိဋ္ဌိတာဝိရုပခေဟိမေမေတ္တံမေတ္တံဧရာပတေဟိမေသာဗျာဗုဒ္ဓေဟိမေမေတ္တံမေတ္တံခန္ဓာကိုဓမ္မကေဟိသအပါရကေဟိမေမေတ္တံမေတ္တံတွိပါရကေဟိမေသတုပ္ပတေဟိမေမေတ္တံမေတ္တံဘဟုပ္ပတေဟိမေမမအဘရကောဟိန္တိမမဟိန္တိတွိပါရကောမမသတုပ္ပရောဟိန္တိမမဟိန္တိဘဟုပ္ပရောသဗ္ဗေတတသဗ္ဗေပါဏသဗ္ဗေဘုဒ္ဓัสကေဝလာသဗ္ဗေဘဒ္ဒရာနိပတံတုမာကိဉ္စီပပမာဂမအပမနောဗုဒ္ဓောအပမနောဓမ္မောအပမနောသံဃောပမနဝန္တာနိတရိတပါဏိ
ဟိဝေစီကာတတပတိအုံနာနာပိတရဘုမုတိကာကဒါမေရခကဒါမေပရိဒံပတိကမန္တုဘုဒ္ဓံိသောဟံနမောဘဂဝတောနမောတတ္တနံသမ္မာသမ္ဗုဒ္ဓနံဗုဒ္ဓလောကေသမုပ္ပန္နောဟိတာယသဗ္ဗပါဏိနံဣတိနသစ္စာဝေဇိနတွတိတေဟောတုသဗ္ဗတာဓမ္မောလောကေသမုပ္ပန္နောဒုက္ခာယသဗ္ဗပါဏိနံဣတိနသစ္စာဝေဇိနတွတိတေဟောတုသဗ္ဗတာသံဃောလောကေသမုပ္ပန္နောပုညခေတအနုတ္တရံဣတိနသစ္စာဝေဇိနတွတိတေဟောတုသဗ္ဗတာအဒနမိတံဘေကဝေနဝကသောယံပရုဘေကမေနတထာဂတံဇိဝိတဟောရောပေယအနုဘေကမေနဘေကဝေတထာဂတပရိနိဗ္ဗာယံတိဣတိနသစ္စာဝိဇ္ဇနာတတိတေဟောတုသဗ္ဗတာဗုဒ္ဓနာဇိဝိတသနာတေကကေနစီအန္တရာယောကတောဗုဒ္ဓနာသဗ္ဗညုတဉာဏသနာတေကကေနစီအန္တရာယောကတောဗုဒ္ဓနာအဘိဟတနာဇတုနာပစ္စယနာနတေကကေနစီအန္တရာယောကတောဗုဒ္ဓနာအတိတိယအနုပင်သနာယဗြဟ္မပပယဝါနတေကကေနစီအန္တရာယောကတောဣမေတံဇတုနာနတေကကေနစီအန္တရာယောကတောတထတိဟောတုနမောတိဗုဒ္ဓဝိရတုဝိပမုတ္တောတိသဗ္ဗတိသမ္ပါဒပฏิပန္နောသမိတတ္တမေသရဏံဘဝနမောတိဗုဒ္ဓဝိရတုဝိပမုတ္တောတိသဗ္ဗတိသမ္ပါဒပฏิပန္နောသမိတတ္တမေသရဏံဘဝနမောတိဗုဒ္ဓဝိရတုဝိပမုတ္တောတိသဗ္ဗတိသမ္ပါဒပฏิပန္နောသမိတတ္တမေသရဏံဘဝရောင်းဝိလျောဓမ္မမိတ်ဆွေများရှင်ဓမ္မကတိကအကျော်ဆရာတော်များရဲ့တရားတော်များဖြင့်ဗုဒ္ဓပူဇာဓမ္မပူဇာသံဃပူဇာတင်းများနဲ့မိဘဆရာကတော်တင်းများကိုနားဆင်ကြည်နူးလို့ကြပါရဲ့မင်္ဂလာစိန်တည်တံတွင်မှကက်ဆက်ခွေး CD ဓာတ်ပြားများနဲ့ VCD ဓာတ်ပြားများကိုဝယ်ယူရရှိနိုင်ပါပြီရှင်ဒီလင်းပိတာညညညတာအတန်ကုန်းတရက်လေးထားတဲ့မင်္ဂလာစိန်အတန်ကူးလုပ်ငန်းနဲ့ရောင်းဆိုင်တင်နေရအမှတ်143 23လမ်းရန်ကုန်မြို့ဖုန်း 954 239